ཀ་ས་ཇུ། ཏེ་ནེ་ཡང་ང་ཏང་མདང་ཁ་ཅན་ཇག་ད་ཞག་མ་བཞི་ལྔ་ཞིག་ཡང་ཞུ་ཅེས་མ་སོང་། ཅི་ཞུ་ན་ལས་ཤིག་བིང་ཏེ་ནེ་ད་སློབ་གྲྭའི་བཞག་སྟེ་ཙ་པིག་ཞུ་ཅེས་གཞུང་ང་ཡང་ང་ཏང་ཅི་ག་རིག་ཡོང་འདུག། ཁག་སྐྱིལ་ཙོགས་རིག་ཡོང་འདུག། ཏེ་སྐྱོད་པ་སང་ད་ངས་ང་རང་དུས་ཚོད་ཅིག་ཐོབ་པའི་ཚིར་དང་ངས་ཞུ་ཅེས་སི་བརྩོན་འགྲུས་ཅོ་ཨིན། ཅི་ཞུ་ན་ད་ཨི་སང་ང་ལ་ཏེ་ནེ་ང་ཏང་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་འབྱུང་བ་ཞུས་ཏེ་འཕགས་མཆོག་འཇིག་རྟེན་དབང་ཕྱུག་གི་འབྱུང་བ་ཞུས་ཏེ་བན་ཅིག་ང་ཏང་ཞུས་ཏེ་ཧ་ལ་ལེ། སྐྱོད་པ་ད་དེ་རིང་བདེན་པའི་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ཏེ་ནེ་རི་བོ་པོ་ཏ་ལ། ད་ཨི་ཟུག་ག་ང་ཏང་རི་བོ་པོད་ལ་ཞུ་ནོག་པ་ལེ། པོ་ཏ་ལ་མེན་པ་པོད་ལ། ད་པོད་ཞུ་ཁན་ནི་དོན་དག་པོ་ཏེ་ནེ་ཨི་ཟུག་ག་པོ་ཏ་ལ་ང་ཏང་དག་ས་དུས་རྒྱུན་ཚང་མས་པོ་ཏ་ལ་ཞུ་ནོག། ད་ཨི་བོ་པོ་ཏ་ལ་ཞུ་ཁན་བོ་ཏེ་ནེ་སྤྱིར་བཏང་ནི་ང་ཏང་ལེགས་སྦྱར་སཾསྐྲྀཏ་དེ་སྐད་ཏེ་ནེ་ང་ཏང་སྐད་པོ་སཾསྐྲྀཏ་ཁོ་རའི་ནང་ང་ཏེ་ནེ་སྔན་མའི་དག་ས་ང་ཏང་ལོ་ཙཱ་བ་གུན་ནི་རང་སོར་ཟེར་ཏེ་མ་ནེ་རང་འཇགས་བོར་ར་མཛད་དེ་ཏེ་ནེ་མ་གྱུར་ར་པོ་ཏ་ལ་པོ་ཏ་ལ་ཞུན་ཅིག་ནང་བོར་ར་མཛད་དེ་ནོག། སྐྱོད་པ་སང་ཏེ་ནེ་ཡོངས་གྲགས་ལ་འཕགས་པ་སྤྱན་རས་གཟིགས་ཀྱི་ང་ཏང་ཞིང་ཁམས་སི་སྐོར་ལ་ཏེ་ནེ་མདོ་དང་རྒྱུད་དེ་གཞུང་ངི་སྐབས་སུ་ཏེ་ནེ་མ་མང་པོ་ཞིག་ཡང་དང་ཡང་འབྱུང་ང་ནོག། ཀ་བོའི་ནང་ང་ཏེ་ནེ་ང་ཏང་རི་བོ་པོ་ཏ་ལ་ཞུན་ཅིག་ནང་ཏེ་ནའོ་ཨིན་ཁན་བོ་ཏེ་ནེ་བདེན་པའི་མཁྱེན་མཁྱེན་པ་ཨིན་ནོག་ཚང་མ་ཧ་ལ་ལེ། ད་ཏེ་ནེ་རི་བོ་པོ་ཏ་ལའོ་ཏེ་ནེ་ང་ཏང་དུས་གསུམ་གྱི་སངས་རྒྱས་ཚང་མས་དཔེར་ན་འདས་མ་འོངས་ད་ལྟ་ཚང་མའི་སངས་རྒྱས་ཀུན་ནི་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་ཞིང་ཁམས་མེ་ཕི་ཡ་ཏེ་ནེ་བྱིན་གྱིས་བརླབས་ཁན་ཅིག་དང་ཏེ་ནེ་ཞིང་ཁམས་མེ་མཚན་ལ་ཡང་ཏེ་ནེ་ང་ཏང་པོ་ཏ་ལ་ཞེས་ཟེར་ཏེ་ཟུག་ང་ཏང་འབྱུང་ང་ནོག་ཧ་ལ། ད་ཏེ་ནེ་ཞིང་ཁམས་བོ་ཏེ་ནེ་ཀ་རུ་བ་ཏེ་ནེ་ཆགས་ཏེ་ཡོད་ཁན་ནི་གནས་པོ། ཀ་རུ་བ་ཏེ་ནེ་ང་ཏང་དག་ས་ད་རི་བོ་པོ་ཏ་ལའོ་གནས་ཏེ་ཡོད། ཏེ་བོ་ཏེ་ནེ་ང་ཏང་རི་བོ་ཆེན་པོ་ཞིག་ཏེ་ནེ་ཨིན་པར་ཧ་ལ། ཏེ་བོའང་ཏེ་ནེ་རི་བོ་ཟེར་ཅེས་སི་དོན་དག་པོ་ན་རི་བོ་ཆེན་པོ་རི་ཆེན་པོ་ཞིག་ཨིན་པ་སང་ཏེ་བོ་བརྟེན་ཏེ་མཚན་ཡང་ཏེ་ནེ་མཚན་བོའང་ཏེ་ཟུག་ག་ཐོགས་ཏེ་ནོག་ཞུ་བ་ནོག། ད་པོ་ང་ཏང་ཨི་ཟུག་ག་ཞུ་ན་པོ་ཏ་ལ་པོ་ཏ་ལ་ཞུས་ཏེ་ད་ཨི་ཟུག་ག་པོ་ཏ་ཟེར་ཏེ་ཏའོ་རིང་མོ་ཕིང་ན་ཏེ་ནེ་ད་ང་ཏང་ཨ་ཆུང་ཅིག་གོ་སེད་ཀྱག་ཏེ་མེན་ནོག་ཧ་ལ་ལེ། དཔེར་ན་ང་ཏང་ལེགས་སྦྱར་རི་སྐད་ན་པོད་ཞུ་བ་ནོག་ཧ་ལ་ལེ། པོད། ད་པོད་ཞུ་ཁན་བོ་ཏེ་ནེ་དག་ས་ལེགས་སྦྱར་རི་ལེགས་སྦྱར་ཞུ་ན་ང་ཏང་སཾསྐྲྀཏ་དི་ཚིགས། ཏེ་ནེ་ངས་ང་ལ་ཞུ་བ་ཙོགས་ལ་ཏེ་ནའོ་རང་བོར་ར་མཛད་དེ་ནོག། ཏེ་བོ་ང་ཏང་ཏེ་ནེ་བོད་དི་སྐད་ལ་དྭགས་སི་སྐད་བོ་ཊི་སྐད་ཏེ་ན་བསྒྱུར་བཏང་ན་ཏེ་ནེ་ཅི་ཨིན་ནོག་པོད་ཟེར་ཁན་ནི་དོན་དག་པོ་ཏེ་ནེ་འབྲུ་བ་རྒྱུག་གེད་ཀྱག། ཀ་བོ་ང་ཏང་ང་ལ་སོང་ཨིན་ན་མང་པོ་ཞིག་ཞུས་ཏེ་ཧ་ལ་ལེ། པོད་ཞུ་ཁན་ནི་དོན་དག་པོ་འབྲུ་བ་རྒྱུག་གེད་ཀྱག། གྲུ་ཟེར་ན་ཅི་ཟེར་ནོག་ཟེར་ན་གྲུ་ཟེར་ན་ཀིས་ཏི་ཟེར་ནོག་ཧ་ལ་ལེ། ང་ཏང་དག་ས་ཆུ་གྲུ། ཏེ་ནེ་ལ་ཟེར་ཁན་བོ་ཅི་ནོག་ཟེར་ན་ད་པོད་ལ་ཞུ་ནོག་ཧ་ལ་ལེ། པོད་ལ་ཞུ་ཁན་བོ་ཅི་ནོག་ཟེར་ན་ཏེ་ནེ་ང་ཏང་འབྲུ། པོད་པོ་ཁོ་རང་ཅི་ཞུ་ནོག་ཟེར་ན་འབྲུ། ཏེ་ནེ་ལ་བོ་ཏེ་ནེ་འཛིན་པ་ཞུ་གེད་ཀྱག་ཧ་ལ་ལེ། སྐྱོད་པ་ད་ཉིས་ཀ་ང་ཏང་པོད་ལ་ཉིས་ཀ་རིགས་ཚིག་ཉིས་ཀ་ཐ་སྙད་ཉིས་ཀ་རིགས་བཏང་ང་ཅིག་ནང་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་གྲུ་འཛིན་ཞུ་ཁན་བོ་ཏེ་ནེ་ཧ་གོ་ཡོད་ཀྱག། གྲུ་འཛིན་ཧ་ལ་ལེ། ད་གྲུ་འཛིན་ཟེར་ཁན་ནི་དོན་དག་པོ་དེ་ང་ཏང་ང་ལ་ཞུས་ཡང་ཨི་ཀ་མང་པོ་ང་ཏང་མི་ལྡབ་ཧ་ལ་ལེ། གྲུ་འཛིན་ཧ་ལ། ད་ང་ཏང་ཟེར་ན་ཀིས་ཏི་ད་ང་ཏང་ཟེར་ན་ཆུ་གྲུ་འཛིན་ཁན་ཙོགས་ཤིག། ཏེ་བོ་འཇུག་པ་ཏེ་ཉིས་ཀ་ཏེ་ནེ་ང་ཏང་ལ་པོད་ནང་ལ་ཉིས་ཀ་ཏེ་ནེ་མཉམ་པོ་ཏེ་ནེ་སྦྱར་ར་ཅིག་ན་གྲུ་འཛིན་ཟེར་ཁན་བོ་གྲུབ་ཡོང་ངད་ཀྱག། ཏེ་ནེ་ཏེའི་སྟིང་ནེ་ང་ཏང་གྲུ་འཛིན་ནི་གཞལ་མེད་ཁང་ཟེར་ཏེ་ཧ་ལ་ལེ། ཏེ་ཀ་ནེ་ཕར་ལ་ཏེ་ནེ་ང་ཏང་གྲུ་འཛིན་གྱི་གཞལ་མེད་ཁང་ཞུ་ན་ཏེ་ནེ་རི་བོ་པོ་ཏ་ལ་ཡི་གཞལ་མེད་ཁང་ཞུ་བ་ཙོགས་ལ། ཏེ་ནེ་གྲུ་འཛིན་ནི་ཕོ་བྲང་བོའང་ཏེ་ནེ་ང་ཏང་དག་ས་ཕྱག་དཔེ་མང་པོའི་ནང་གྲུ་འཛིན་གྱི་ཕོ་བྲང་ཟེར་ཁན་བོའང་ཏེ་ནེ་བིང་ང་ནོག་ཧ་ལ་ལེ། ཏེ་ནེ་རི་བོ་པོ་ཏ་ལ་བོ་ཏེ་ནེ་སྤྱན་རས་གཟིགས་ཀྱི་ཐུན་མོང་མ་ཡིན་པའི་ཞིང་ཁམས་ཨིན་པའི་མ་ཟད། ཏེ་ནེ་སྔོན་སངས་རྒྱས་འོད་དཔག་མེད་དི་དྲུང་དུ་སེམས་བསྐྱེད་ཅིང་། ཏེ་ནེ་ཏེ་ཀ་ཏེ་ནེ་སྒྲུབ་པ་མཛད་ཚེ་སྒྲུབ་པ་མཛད་ཀྱང་ཏེ་ནེ་པོ་ཏ་ལའི་འོ་ཏེ་སྒྲུབ་པ་མཛད་ཚའང་ཏེ་ནེ་པོ་ཏ་ལ་འོ་ཏེ་རི་བོ་པོ་ཏ་ལ་ཨིན་གསུང་ང་མཛད་དུག་པ། ཏེ་ནེ་རི་བོ་གྲུ་འཛིན་ཨིན་མོལ་དུག་པ་ལེ། ཏེ་ནེ་ཏེའི་སྟིང་པོ་ནེ་ང་ཏང་སེམས་ཉིད་ངལ་གསོའི་ཏིང་ངེ་འཛིན་ལ་བཞེངས་ང་མཛད་དེ་སུ་ལེ་འཕགས་པ་སྤྱན་རས་གཟིགས། ཏེ་ནེ་སེམས་ཉིད་ངལ་གསོའི་ཏིང་ངེ་འཛིན་ཞུ་ཁན་བོ་དག་ས་ང་ཏང་ད་ཡོད་ཡང་ང་ཏང་འགྲེལ་བཤད་ཞུ་ན་མ་རིང་མོ་ཞིག་ཡོད་དེ་ནོག། ཀ་བ་ཏེ་ནེ་སེམས་ཉིད་ངལ་གསོའི་ཏིང་ངེ་འཛིན་ལ་བཞེངས་ང་མཛད་དེ་འོ་ད་འོ་ཏེ་རིའི་གོ་བ་ཞུ་ནོག་ད་ལེ། བདེན་པའི་ད་ཏེ་ཏིང་ངེ་འཛིན་པའི་ནང་ང་ཏང་ཞུ་ན་ད་ཏིང་ངེ་འཛིན་ས་མ་དྷི་ཡ་མེ་ཌི་ཊེ་ཤན་ཏེ་བོའི་ནང་ང་བཞུགས་སེ་དུས་ལ་འོ་ཏེ་རིའི་གོ་བ་ཕེབས་ཏེ་ཏེ་ནེ་སེམས་ཅན་ཚང་མའི་བསམ་པ་དང་ཏེ་ནེ་མ་ནེ་གྲངས་དང་མ་ནེ་གྲངས་ཚད་ཙོགས་པོ་སེམས་ཅན་ཚང་མའི་ཏེ་པད་སེམས་ཅན་ནི་འཛམ་བུ་གླིང་ན་ཙམ་ཞིག་གི་སེམས་ཅན་དུ་ཏེ་བས་ཏེ་གྲངས་དང་ཚད་ཙོགས་ལ་ཏེ་ནེ་ང་ཏང་སོགས་ལ་གཟིགས་ཀྱང་ཏེ་ནེ་ང་ཏང་འཕེལ་འགྲིབ་འཕེལ་དང་ཏེ་པ་བདེན་པའི་ད་འཕེལ་ལིན་ཡོང་ཅེས་མ་ནེ་ཏེ་ནེ་འགྲིབ་ཅེས་ཉུང་ཆ་ཅེས་མ་ནེ་མ་གཟིགས་པིན་གསུང་ང་མཛད་དོ། འཕགས་པ་སྤྱན་རས་གཟིགས་ཀྱིས་སེམས་ཅན་པོ་ཚང་མ་འཁོར་བའི་ནང་འཕེལ་ལིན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 ་ཡོང་ཅེས་མ་གཏོགས་ཏེ་ནེ་ཉུང་ཉུང་ཆ་ཅེས་མ་གཟིགས་ས་ཅིག་ནང་ཏེ་ནེ་བདེན་པ་ཏེ་ཀ་ནེའང་ཁོང་ནི་ཐུགས་ཤིན་ཏུ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཐུགས་ཟེར་ན་ང་ཏང་སེམས་ཧ་ལ་ཆེ་རྟགས་མ་བཅོས་ན་སེམས་ཤིན་ཏུ་ཏེ་ནེ་པ་སྐྱོ་མོ་ཕེབས་ཏེ་ཏེ་ནེ་པ་ནེ་ཆུ་རྫི་ལྟ་བུའི་སེམས་བསྐྱེད་པོའང་ཏེ་ཀ་ཏེ་ནེ་བདེན་པ་བོར་ར་མཛད་པིན་མོལ་འདུག་ག་ལེ། ཏེ་ནེ་འོ་ཏེ་ཏེ་ནེ་གནས་པོ་ཏེ་ཏེ་ནེ་ང་ཏང་ས་ཀྱད་པོའང་འོ་ཏེ་དག་ས་ང་ཏང་རི་བོ་པོ་ཏ་ལ་ངོས་འཛིན་མཛད་དེ་ཀྱག་ད་ལེ། ཆུ་རྫི་ལྟ་བུའི་སེམས་བསྐྱེད་ད་མཛད་ཅེས་ད་ཆུ་རྫི་ཞུ་ན་དེ་ཡང་ང་ཏང་ཞུ་དགོས་མེད་ཀྱག་ང་ཚེ་ཐེངས་མ་ཅིག་ང་ཏང་ཞུ་ཚར་ཏེ་ན་ལ། ཆུ་རྫི་འོ་ཏེ་ཆུ་རྫི་དོན་དག་པོ་ཏེ་ནེ་ང་ཏང་བ་རྫི་ར་རྫི་ཧ་ལ་ལེ། ཏེ་ལྟ་བུའི་སེམས་བསྐྱེད་ཏེ་ནེ་ངོས་འཛིན་སེ་ཏེ་ནེ་གནས་ས་བོའང་ཏེ་ཡིན་མོལ་འདུག་ག། ད་ཏེ་ཀ་ནེ་ང་ཏང་དག་ས་ད་རི་བོ་པོ་ཏ་ལ་བོ་ཧ་ལ་རི་བོ་པོ་ཏ་ལ་ཏེ་ནེ་ང་ཏང་ཁྱད་ཆོས་ཙོགས་པོ། ད་ཁྱད་ཆོས་ཞུ་ན་ད་རི་བོ་པོ་ཏ་ལའི་བདེན་པ་ཀ་ཟུག་ཞིག་ཡོད་ཀྱག་ཞུ་ཀ་ནེ་ཏེ་ནེ་ང་ཏང་ཁྱད་ཆོས་ཙོགས་པོ་ཞུ་ན་འོ་ད་ཅི་ཡོད་ཀྱག་ཟེར་ན། དག་ས་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ཆོས་སྐོར་ཧ་ལ་ལེ། ཏེ་ནེ་མ་མང་པོ་ཞིག་གསུང་ང་མཛད་དེ་ཡོད་ཀྱག་པ། ཏེ་ནེ་པོ་ཏ་ལའི་ལམ་ཡིག་ཧ་ལ་པོ་ཏ་ལ་ཕེབས་ཅེས་སེ་ཏེ་ནེ་ང་ཏང་ཅི་ཞུ་ན་ཟེར་ན་མཱརྒ་དར་ཤན་ཧ་ལ་ལེ། ཏེ་ནེ་པོ་ཏ་ལའི་ལམ་ཡིག་གི་ཞུ་བ་ནོག། ཏེའོ་ཏེ་བོའི་ནང་གསུང་ང་མཛད་ཁན་ནང་བཞིན་ཅིག་ཏེ་ནེ་ང་ཏང་ཕྱོགས་བཞི་ཡ་ཏེ་ནེ་ལྷོའི་རྒྱ་མཚོ་ཆེན་པོ་སྐོར་ར་མཛད་དེ་ཕྱོགས་བཞི་ཡ་ཧ་ལ་ལེ་ལྷོའི་རྒྱ་མཚོ་ད་ལེ་ང་ཏང་ཏེ་ཡང་ནང་ཏེ་ནེ་མ་མཐོན་པོ་ཧ་ལ་ལེ་མཐོན་པོ་ཏེ་ནེ་མ་ནེ་མེ་ལོང་ལྟ་བུ་པ་མཉམ་པ་ཞུ་ནོག་ད་ལེ། མེ་ལོང་ཙོགས་སེ་པ་ང་ཏང་མེ་ལོང་ན་ཅི་ཡོང་ནོག་ཟེར་ན་བ་ག་བོ་གེ་ཏེ་ནེ་ང་ཏང་མ་ནེ་ག་ག་གོ་གེ་མ་ནེ་མེད་ཁན། ཏེ་ནེ་ང་ཏང་ཨིན་ཇི་གུན་ནི་ན་ཏེ་ནེ་བེ་རེན་ལེན་ཌ་ཞུ་ཅེས་མེད་ན་བེ་རེན་ལེན་ཌ་ཡུལ་ཏེའོ་ཙོགས་མེད་པ་ཤེལ་ནང་བཞིན་ཅིག་ཧ་ལ་ལེ། པ་ཏེ་ནེ་ཁོ་རང་སྙོམས་པོ་ཞུ་བ་ནོག་ལེ། ཏེ་ནེ་ཏེ་མེ་ལོང་ཙོགས་ལ་ཏེའོ་སྙོམས་པོ། ཏེ་ནེ་ཕྱོགས་བཞི་ཡ་རིན་པོ་ཆེ་ཏེ་ནེ་གསེར་དང་ཏེ་ནེ་ང་ཏང་དངུལ་དང་ཏེ་ནེ་མུ་ཏིག་ཞུ་ཁན། ཏེ་ནེ་ང་ཏང་བེ་ཌུ་རི་ཡ་ཞུ་བ་ནོག། དག་ས་ང་ཏང་བེ་ཌུ་རི་ཡ་ཞུ་ཁན་བོ་ད་གསེར་དངུལ་དངུལ་གུན་ཁྱེན་ན་ནོག་ལེ། བེ་ཌུ་རི་ཡ་ཞུ་ཁན་བོ་ཏེ་ནེ་བདེན་པའི་རིན་པོ་ཆེ་རིགས་ཤིག་ཨིན་ནོག། ཀའོ་ང་ཏང་ཏེ་ནེ་དག་ས་སངས་རྒྱས་སྨན་བླ། ཀའོ་ང་ཏང་བེ་ཤ་ཇི་ཡ་ནོག་པ་སངས་རྒྱས་སྨན་གྱི་བེ་ཤ་ཇི་ཡ་རཱ་ཇ་ཞུས་ཏེ་ཧ་ལ་ལེ། ཀའོ་ཏེ་ནེ་སངས་རྒྱས་སྨན་གྱི་བླ་བི་དུ་རའི་འོད་ཞུས་ཏེ་ད་ཏེ་བོ་ང་ཏང་ད་བེ་དུ་རི་ཡ་ཞུ་ཨི་ཟོ་ནེ་བེ་ཌུ་རི་ཡ་ནོག་ལེ། བེ་ཌུ་རི་ཡ། བེ་ཌུ་རི་ཞུ་ཁན་ནི་དོན་དག་པོ་ད་ཨིན་ང་ཏང་ཨིན་ཇི་གུན་ནི་ན་ཏེ་ནེ་ལ་པིས་ལ་ཟོ་ལི་ཞུས་ཏེ་པ་ཏེ་ནེ་ཡང་མ་རིན་མ་ནེ་ཅི་ག་ཞིག་ཡོད་ཀྱག་ནོར་བུ་རིན་པོ་ཆེ་རིགས་ཤིག་ཨིན་ནོག། ཏེ་ནེ་ཏེ་ན་ཙོགས་ལ་དུང་དང་ཏེ་ནེ་མན་ཤེལ་ཞུ་ཁན་དང་ཏེ་ནེ་བྱུ་རུ་དང་ཏེ་ནེ་ང་ཏང་ཨ་སྨ་ཟེར་ཁན་དང་ཏེ་ན་ནང་བཞིན་ཅིག་ཡང་ཏེ་ནེ་ང་ཏང་མེན་ཏོག་གི་མ་ནེ་མེན་ཏོག་མང་པོ་ཞིག་ཏེ་ནེ་ཀ་བ་པདྨ་ཞུ་ཁན་དང་ཀུ་མུད་ཞུ་ཁན་དང་ཏེ་ནེ་པུན་ཌ་རིཀ་ཞུ་ཁན་དང་ཏེ་ནེ་ཅམ་པ་ཀ་ཞུ་ཁན་དང་མྱ་ངན་མེད་ཞུ་ཁན་དང་ཏེ་ནེ་པ་རུཤ་ཀ་ཞུ་ཁན་དང་ཏེ་ནེ་ན་ལི་ན་ཞུ་ཁན་དང་ཏེ་ན་ཙོགས་ལ་ཏེ་ནེ་ང་ཏང་སྭ་གན་དྷི་ཞུ་ཁན་དང་ཏེ་ན་ཙོགས་ལ་ཀེ་སར་ཞུ་ཁན་དང་ཏེ་ནེ་པ་མདོག་མཛེས་པོ་དང་མདོག་མཛེས་པོ་ཆེན་པོ་ཞུ་ཁན་བོ་ཚང་མས་ཡོངས་སུ་བསྐོར་ཏེ་ད་མ་ནེ་མཛེས་ཤིང་ཡིད་དུ་འོང་བ་བདེན་པའི་ཏེ་ནེ་ང་ཏང་དག་ས་ང་ཏང་སེམས་པའི་ནང་ཏེ་མ་ནེ་བསམ་ཉན་ཅེས་ཚང་མ་དཀགས་པོ་ཀྱག། ཏེ་ཟུག་ཏེ་ནེ་མ་ནེ་པོ་ཏ་ལའོ་ཏེ་ནེ་མཛེས་ཤིང་ཡིད་དུ་འོང་བ། ཏེ་ན་ནང་བཞིན་ཅིག་ཏེ་ནེ་དཔག་བསམ་གྱི་ལྗོན་ཤིང་ང་ཏེ་ནེ་འབྲས་བུ་དུ་མ་ཡོངས་སུ་བསྐོར་ཏེ་ཧ་ལ་ལེ། དཔག་བསམ་གྱི་ཤིང་ཟེར་ཏེ་ང་ཏང་ལེ་བདེན་པའི་ཏེ་ནེ་འབྲས་བུ་མ་ནེ་ང་ཏང་པད་ཡོངས་སུ་ཏེ་ནེ་བརྒྱན་ཁན་ནི་སྟེང་ང་ཏེ་ནེ་ཅེ་སྐད་སྣ་མིན་སྣ་ཚོགས་སྒྲ་སྙན་པོ། ཏེ་ནེ་རི་དྭགས་ཀྱི་ཚོགས་ཧ་ལ་ད་རི་དྭགས་སི་ཏེ་ནེ་ང་ཏང་ཚོགས་ཞུ་ན་ཀ་ཏོ་མ་མང་པོ་ད་ཏེ་རི་དྭགས་སི་ཏེ་ནེ་ང་ཏང་ནགས་ཚལ་ཙོགས་མ་མང་པོ། ཏེ་ནེ་ཏེ་རི་དྭགས་ཚང་མ་ཏེ་ནེ་བྱམས་པའི་སེམས་ཀྱིས་གཅིག་དང་གཅིག་ཏེ་ནེ་ང་ཏང་ཀ་རུ་ན་ཀམ་པེ་ཤན་ཧ་ལ་ལེ། ཏེ་སེམས་དང་ཁོ་ནེ་སེམས་ཚང་མ་ཏེ་ནེ་ཕན་ཚུན་བརྩེ་བ་དང་མཉམ་པོ་ཏེ་ནེ་དགའ་བ་དང་མཉམ་པོ་ ཏེ་ནེ་ང་འཕགས་པ་འོ་ཏེ་དག་ས་ང་ཏང་རི་བོ་པོ་ཏ་ལ་ཡི་ཏེ་ནེ་པ་ཕྱོགས་གཡས་གཡོན་ཚང་མ་གང་སྟེ་ཡོད་ཁན་ནི་ཏེ་ནེ་ང་ཏེ་ཡོན་ཏན་མ་ནེ་ང་ཏང་ཞུ་མི་ཉན་ཅེས་སི་ཡོན་ཏན་ནི་ཁྱབ་ས་མཛད་ཁན་ནི་ཏེ་ནེ་ང་ཏང་ཞིང་བཀོད་ཅིག་ཨིན་ཀྱག་ཧ་ལེ། ཏེ་ནེ་རི་བོའི་དཀྱིལ་དུ་ད་ཏེ་རི་བོ་པོ་ཏ་ལ་ཞུ་ནའང་ཡ་རི་བོ་གྲུ་འཛིན་ཞུ་ནའང་ཧ་ལ་ཡ་རི་བོ་པོ་ཏ་ལ་ཞུ་ནའང་ཏེའི་དཀྱིལ་དུ་ཏེ་ནེ་འཕགས་པ་ཀུན་ཏུ་བཟང་པོའི་ཞིང་ཁམས་ཟེར་ཏེ་ད་ང་ཏང་དག་ས་ཀུན་ཏུ་བཟང་པོ་ཞུ་ན་ས་མན་ཏྲ་བྷ་དྲ་ཧ་ལ་ལེ་ས་མན་ཏྲ་བྷ་དྲ་ཁོང་ནི་ཏེ་ནེ་ཞིང་ཁམས་དང་། ཏེ་ནེ་རིའི་འདབས་སུ་རྗེ་བཙུན་སྒྲོལ་མའི་ཞིང་ཁམས་དང་། ཏེ་ནེ་རིའི་རྩེ་ཡ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས། ཏེ་ནེ་པོ་ཏ་ལ་དང་། ཀ་བ་ཏེ་ནེ་ང་ཏང་དག་ས་གྲུ་འཛིན་གྱི་གཞལ་མེད་ཁང་ཞུས་ཏེ། ཏེ་གཞལ་མེད་ཁང་ཆེན་པོ་གུན་ནང་ཏེ་ནེ་འོ་ཏེ་པོ་ཏ་ལའི་ནང་ད་ཡོད་ཞུ་ཡ་ནོག་ཧ་ལ། ཏེ་ནེ་ང་ཏང་ཞིང་ཁམས་དངོས་པོ་ད་ཏེ་ཨིན་མོལ་ཏེ་དག་ས་ང་ཏང་ཕྱག་དཔེ་གུན་ནི་ན་ཡོང་ང་ནོག་ཧ་ལ་ལེ། ཏེ་ནེ་ང་ཏང་ཕྱོགས་བཞི་ནེ་ཏེ་ནེ་ཡོན་ཏན་ལྡན་པའི་ཏེ་ནེ་ཡོན་ཏན་ཞུ་ན་ང་ཏང་གུནྜ་ཧ་ལ་ལེ་གུནྜ། ཏེ་ནེ་བསམ་གྱིས་མི་ཁྱབ་པའི་ཏེ་ནེ་གཞལ་མེད་ཁང་། ཀ་བོ་ང་ཏང་སྟོང་ཕྲག་མང་པོ་ཏེ་ནེ་ཡོངས་སུ་བསྐོར་ཏེ། ཏེ་གཞལ་མེད་ད་གཞལ་མེད་ཁང་ཟེར་ན་བདེན་པའི་ཏེ་ནེ་ཧ་ལས་ཤེས་སི་ད་མ་ནེ་ཁང་བཟང་ང་ཞུ་བ་ནོག་ད་མ་ནེ་ཁོ་རང་རིན་པོ་ཆེ་དག་ས་ང་ལ་ཞུ་ཁན་ཨིན་དྲ་ནི་ལ་དང་ཏེ་རིན་པོ་ཆེ་མང་པོ་ཞིག་གི་སྒྲུབ་པ་མཛད་ཅེས་མ་ནེ་ཏེ་ནེ་ང་ཏང་ཙོགས་ལ་ད་ནི་ས་རྡོ་རི་རབ། ད་སི་མེན་ཊའི་པག་བུ་དང་ད་རྡོའི་པག་བུ་དང་ད་ཤིང་དང་ཏེ་ཙོགས་མེན་པ་ཏེ་ནེ་རིན་པོ་ཆེ་སྣ་ཚོགས་ཀྱི་དང་གོ་བ་ཞུ་ཙོགས་ལ་རིན་པོ་ཆེ་སྣ་ཚོགས་ཀྱི་ཏེ་ནེ་པ་སྒྲུབ་པ་མཛད་ཁན་ནི་ཏེ་ནེ་གཞལ་མེད་ཁང་མ་ནེ་པ་ཁོ་རང་བརྗོད་ཀྱིས་མི་ལངས་ཏེ་ང་ཏང་མ་ནེ་བདེན་པའི་མ་ནེ་ཀ་ཞལ་ནེ་མ་ནེ་གསུང་མི་ཉན་ཅེས། མ་ནེ་སེམས་མེད་ན་མ་ནེ་ཚད་བཟུང་མི་ཅུག་ཅེས་སི་ཏེ་ཟུག་ཏེ་ནེ་གཞལ་མེད་ཁང་མ་ནེ་མང་པོ་ཞིག་ཡང་ཡོད་མོལ་འདུག་བ། འོ་ད་ཏེ་ཚང་མའི་དཀྱིལ་མའི་ནང་ཏེ་ནེ་འཕགས་པ་སྤྱན་རས་གཟིགས་དངོས་སུ་བཞུགས་སའི་ཏེ་ནེ་གཞལ་ཡས་ཁང་། གཞལ་ཡས་ཁང་ཟེར་ན་ཕོ་བྲང་ཞུ་བ་ནོག་ཏེ་ནེ་ང་ཏང་ཞུ་ན་པེ་ལེས། ཡ་ང་ཏང་ཞུ་ན་ཨི་ཟུག་ཞུ་ན་ཀེ་སལ་ཞུ་བ་ཙོགས་ལ་ཧ་ལ་ཀེ་སལ་ཞུ་བ་ནོག་པ་ད་ཕོ་བྲང་ང་ཏང་ཀེ་སལ། ཏེ་ནེ་ཏེ་རིན་པོ་ཆེ་སྣ་ཚོགས་ལ་གྲུབ་པའི་ཏེ་ནེ་ཁང་པ་གྲུ་བཞི། ཁང་པ་གྲུ་བཞི་གྲུ་བཞི། ཏེ་ནེ་འོད་དེ་པ་ཏེ་མ་ནེ་ཏེ་ནེ་འོད་མདངས་ཅན་ཏེ་ནེ་འཕྲོས་ཏེ་ཏེ་ནེ་ཀ་བ་བཞི་ཅན་ཏེ་ནེ་ཕྱོགས་བཞི་རིན་པོ་ཆེ་སྒོ་ཡོད་ཁན། ཏེ་ནེ་ང་ཏང་མཛེས་པོ་ཨ་ལེ་པ་མཛེས་ཤིང་ཡིད་དུ་འོང་བ་ཏེ་ནེ་ལྟ་ན་སྡུག་པའི་སྒོ་གུན་ཏེ་ནེ་ཐེམ་སྐས་བཞི་དང་ལྡན་པ། ཏེ་ནེ་ཕོ་བྲང་ངི་ངོས་ལ་ཏེ་ནེ་པོ་ཤེལ་ཞུ་ཁན་དང་། ཏེ་ནེ་གཉིས་པ་དངུལ་དང་གསུམ་པ་ཏེ་ནེ་པདྨ་རཱ་ག་དང་ཏེ་ནེ་བཞི་པ་ཨིནྡྲ་ནཱིལ་དང་ཏེ་ནེ་ཟུར་བཞི། ད་འི་ཚང་མ་དག་ས་ང་ཏང་པོ་ཤེལ་ཞུ་ཁན་བོ་རིན་པོ་ཆེ་རིགས་ཤིག་ཨིན་ནོག། ད་དག་ས་ང་ཏང་པོ་ཤེལ་ཏེ་ནེ་བདེན་པའི་ད་ཟུར་མ་ཙོགས་པོ་ཨིན་ན་མེན་དག་ས་ང་ཏང་གསེར་པེག་གི་རིལ་རིལ་ཅིག་ཡོང་འདུག་བ། ཏེ་ནེ་གཉིས་པ་དངུལ་གསུམ་པ་ཏེ་ནེ་པདྨ་རཱ་ག་ཞུས་ཏེ་ཏེ་ནེ་བཞི་པ་ཨིནྡྲ་ནཱིལ་ཞུས་ཏེ་འི་ཚང་མ་རིན་པོ་ཆེ་ནོག། འོ་ཏེ་ཟུར་བཞི་ཡ་ཏེ་ནེ་རིན་པོ་ཆེ་མར་གད་ཧ་ལ་ལེ། ད་མར་གད་ཟེར་ན་དག་ས་ང་ཏང་ད་ཨིན་ཇི་གུན་ན་ཏེ་ནེ་ཨེ་མེ་རལ་ཞུ་ཅེན་པ་ཨེ་མེ་རལ་ཧ་ལ་མར་གད། ཏེ་ནེ་ཡོག་གི་ཏེ་ནེ་གཞི་ཚང་མ་གདན་ཚང་མ་ཏེ་ནེ་རིན་པོ་ཆེ་མང་པོ་ཏེ་ནེ་པ་རིན་པོ་ཆེ་ཀ་བ་དང་ཏེ་ནེ་སྟེང་རིན་པོ་ཆེ་ཡང་ཏེ་ལྟག་ག་ཏེ་ནེ་རིན་པོ་ཆེ་པ་མཐོན་མཐིང་ཞུ་ན་དག་ས་ང་ཏང་མཐོན་མཐིང་གནམ་མི་མདོག་ཧ་ལ་ལེ། ཀ་ཏ་ང་ཏང་སཾསྐྲྀཏ་གུན་ནེ་ནེལ་ཞུ་ནོག་ནེལ། ཏེ་ནེ་ང་ཏང་ཞུ་ན་ཀ་ཏོ་དག་ས་ང་ཏང་གནམ་མི་མདོག་ཧ་ལ་ལེ། མཐིང་དང་ཏེ་ནེ་ཕོ་བྲང་ངི་མདའ་ཡབ། ད་མདའ་ཡབ་དང་པོ་གསེར་ལ་ད་མདའ་ཡབ་ཞུ་ཁན་བོ་ད་ཕོ་བྲང་ངི་བཀོད་པ་ཨིན་ནོག་ཧ་ལེ། ཏེ་ང་ཏང་ཟེར་ན་དག་ས་ད་ཅི་ཞུ་ཆོག་ད་ང་ཏང་ངི་ཁང་པའི་ཁེ་ཏོག་ག་ཆར་ཞུ་བ་ཙོགས་ལ་ད་ང་ཏང་ངི་ཆར་ལེན་ཞུ་བ་ཙོགས་ལ་འོ་ཏེ་ཙོགས་ལ་ཏེ་ནེ་མདའ་ཡབ་དང་པོ་གསེར་དང་ཏེ་ནེ་ཆུ་འཛིན་གཉིས་པ་དངུལ་ལ་ད་མདའ་ཡབ་དང་ཆུ་འཛིན་དང་ཏེ་ནེ་ཆུ་འཛིན་གསུམ་པ་གཡུ་བ་སྒྲུབ་པ་མཛད་དེ་ཏེ་ནེ་མུ་ཏིག་གི་དྲ་བ་དྲ་ཕྱེད་མཛད་དེ་ཏེ་ནེ་མུ་ཏིག་གི་དྲ་བ་དྲ་ཕྱེད་ཟེར་ན་ང་ཏང་ཨི་ཟོ་སྐོར་ཏེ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 ་ཏེ་བ་དྲ་བ་དྲ་ཕྱེད་ཞུ་ནོག། དྲ་བ་དྲ་ཕྱེད་ཀྱིས་བརྒྱན་ཏེ་ཏེ་ནེ་རིན་པོ་ཆེ་སྣ་ཚོགས་ཀྱི་ཏེ་ནེ་ང་ཏང་པ་ཏེ་ཚང་མ་བརྒྱན་ཏེ་ཏེ་ཚང་མ་ལ་ཏེ་ནེ་གཞལ་མེད་ཁང་ངི་ཕོ་བྲང་གི་ནང་ང་ཏེ་ནེ་ད་རེས་ཞུ་བ་ཙོགས་ལ་ཏེ་ནེ་བཻ་ཌཱུརྱ་ཡི་ཏེ་ནེ་ས་གཞི་ས་ཀྱད་པའང་ང་ཏང་ད་འཛམ་བུ་གླིང་ངི་ས་ཙོགས་ལ་ས་དང་རྡོ་དང་དུ་མེན་པ་བདེན་པ་བཻ་ཌཱུརྱ་བཻ་ཌཱུརྱ་ཏེ་ནེ་ང་ཏང་ལ་པིས་ལ་ཛུ་ལི་ཡ་ཏེ་ནེ་ས་གཞི་ཏེ་ནེ་དངུལ་ལི་ཞུན་བཏང་སྟེ་ཏེ་ཁེ་ཏོག་ག་ཏེ་ནེ་ཏེ་ཞུན་མའི་ཞུན་མ་བོའང་ཀ་ཅི་ཡོད་ཀྱག་ཟེར་ན་ཏེ་ནེ་ཏེ་ནང་ཁུག་པའི་ནང་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་ཞེས་པའི་ཏེ་ནེ་གཟུངས་པ་ཏེ་ནེ་འབུར་དུ་ཐོན་ན་མཛད་དེ་ཚུལ་དུ་ཡོད་པིན་མོལ་འདུག་ག་ལེ། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་དག་ས་ང་ཏང་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་ཞུ་ཁན་ནི་ཏེ་ནེ་བདེན་པའི་གཟུགས་སི་ནང་ ཏེ་གཟུགས་པོའང་ཏེ་ནེ་གཟུགས་རིས་ཚང་མ་གཟུགས་སི་རི་མོ་ཚང་མ་འབུར་དུ་དོན་ཏེ་པད་ཁོ་རང་ཏེ་བོའང་ཏེ་ནེ་ཨིན་དྲ་ནི་ལའི་ས་གཞི་ཀ་ཏེ་ནེ་མུ་ལི་ཏེ་ནེ་ཞུན་དང་ཉམ་པོ་ཏེ་ཟུག་ག་འབུར་ལ་ཐོན་ན་མཛད་པའི་ཚུལ་དུ་ཡོད་པ་མ་ཟད། ཏེ་ནེ་ཏེའི་རང་སྒྲ་གུན་ནང་རྒྱུན་མ་ཆད་པར་སྒྲོགས་ཤིང་། འོ་ད་རང་སྒྲ་ཟེར་ན་ཏེ་ནེ་བདེན་པའི་ཏེ་ནེ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཞུ་ཁན་ནི་མ་ནེ་རང་བཞིན་གྱི་གོ་སྟོན་ཁན་མེད་ནང་པད་ཁོ་རང་ཏེ་ཁོར་ཡུག་པོ་ཁོ་རི་ན་འཕགས་པ་སྤྱན་རས་གཟིགས་ཀྱི་ཁོ་རང་ཞིང་ཁམས་པོ་ཏ་ལ་ཡ་པོ་ཏ་ལ་ཡ་གྲུ་འཛིན་ནི་གཞལ་མེད་ཁང་ཡ་མ་ནེ་འཁོར་དུ་འོ་ཏེ་ཏེ་ནེ་ཡི་གེ་དྲུག་མའི་རང་སྒྲ་ཚང་མ་ཏེ་ནེ་བདེན་པའི་མ་ནེ་ད་རྒྱུན་དུ་ཏེ་ནེ་བདེན་པའི་ད་ཅི་ཡོད་ཏེ་ནེ་ཅི་ཞུ་ཆོག་ད་པད་རང་སྒྲ་རང་ན་རང་ཏེ་ནེ་སྐད་ཡོང་འདུག་ཅེས་པད་ཁོ་རང་འོ་ད་འོ་ཡི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་རི་བོ་པོ་ཏ་ལ་ཡ་ནི་འཕགས་པ་སྤྱན་རས་གཟིགས་ཡ་ནི་གྲུ་འཛིན་ནི་གཞལ་མེད་ཁང་གི་ཏེ་ནེ་ཆེ་བ་དང་ཁྱད་ཆོས་པོ་ཚང་མ་ཏེ་བོ་ཨིན་ནོག་ཞུ་བ་ནོག། འོ་ད་རི་བོ་པོ་ཏ་ལ་གང་དུ་ཡོད་ཀྱག་ཟེར་ཁན་བོ་ང་ཏང་ཙ་པིག་ཞུ་ན་ག་རུ་ཡོད་ཀྱག་ཞུ་ཁན་བོ་ཨིན་ན་ཏེ་ནེ་ཏེ་ན་ནའང་སྤྱིར་འཛམ་བུ་གླིང་ཧ་ལ་འཛམ་བུ་གླིང་ཡང་ནེ་ཏེ་ནེ་སངས་རྒྱས་སྟོང་རྩ་གཉིས་ད་དག་ས་ང་ཏང་སངས་རྒྱས་སྟོང་ཨི་ཟུག་ཞུ་ན་སྟོང་རྩ་གཅིག་གི་ཏེ་ནེ་མཆོག་གི་སྤྲུལ་སྐུ་མཛད་པའི་ཧ་ལ་མཛད་པ་ཧ་ལ་ལེ། འོ་ཏེ་ནེ་སུ་ཞུས་ཏེ་ནོག་ཟེར་ན་དག་ས་ང་ཏང་མཛད་པ་12་སྟོན་ན་མཛད་ཁན་ནི་གནས་དག་ས་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་མཛད་པ་སྟན་ན་མཛད་ཁན་ནི་ང་ཏང་རྒྱ་གར་གྱི་གནས། ཏེ་གནས་པོ་ཨིན་མོལ་ལ་ནོག། ཏེ་ནེ་གླིང་གཞན་ལ་ཁྱད་པར་དུ་འཕགས་པ། ཡང་གླིང་ཚང་མ་དང་ལྷོ་འཛམ་བུ་གླིང་ཨིན་ཀྱག་པ་ད་ལེ། གླིང་གཞན་ལ་ཁྱད་པར་དུ་འཕགས་པ། ཏེ་ནེ་བདེན་པའི་འཕགས་པ་སོགས་ཀྱི་ཏེ་ནེ་མ་ནེ་འཕགས་པའི་ཆོས་ཤིན་ཏུ་མང་བ། ཏེ་ནེ་འཕགས་པའི་ཆོས་ཤིན་ཏུ་མང་པོ་ཧ་ལ་བོ་ཀ་བོ་ཨིན་ཟེར་ན་ཏེ་ནེ་ང་ཏང་རྒྱ་གར་འཕགས་པའི་ཡུལ་གྱི་དབུས་ཞུས་ཏེ་ད་རྒྱ་གར་འཕགས་པའི་ཡུལ་བདེན་པའི་ཏེ་ནེ་ང་ཏང་བྷ་རད་ཨིན་ཌི་ཡའི་ཏེ་དབུས་སུ་ཏེ་ནེ་སྟོན་པ་མངོན་པར་རྫོགས་པ་སངས་རྒྱས་པའི་གནས། རྡོ་རྗེ་གདན་དང་ཧ་ལ་རྡོ་རྗེ་གདན་དག་ས་ང་ཏང་བོདྷ་ག་ཡ་དང་། ཏེ་ནེ་ཤར་ཕྱོགས་སུ་རྗེ་བཙུན་འཇམ་པའི་དབྱངས་ཀྱིས་ཆོས་སྟོན་པའི་ཏེ་ནེ་ང་ཏང་ཆོས་སྟོན་སའི་ཞིང་ཧ་ལ་གནས་མཆོག་རི་བོ་རྩེ་ལྔ་ཟེར་ནོག། ད་རི་བོ་རྩེ་ལྔ་དག་ས་ང་ཏང་ག་རུ་ཡོད་ཀྱག་ཟེར་ན་རྒྱ་ནག་གི་ནང་ནོག་ལེ། ཀ་བོ་ང་ཏང་རྗེ་བཙུན་འཇམ་པའི་དབྱངས་ཡ་ནི་མཉྫུ་ཤྲཱི་མཉྫུ་ཤྲཱི་ཁོང་ངི་ཏེ་ནེ་ཆོས་སལ་ལ་མཛད་དེ་ས་ཚེ་ཏེ་ནེ་ང་ཏང་སེམས་ཅན་ཚང་མ་ཆོས་སལ་ལ་མཛད་དེ་གནས་ཏེ་ནེ་ང་ཏང་ཅི་ནོག་རྒྱ་ནག་རི་བོ་རྩེ་ལྔ་ཀ་བོ་ཏེ་ནེ་ང་ཏང་དག་ས་རྒྱ་ནག་ག་སྐད་ཏེ་ན་ཝུ་ཧྲེན་ཐེན་ཞུ་ཅེན་པ་ཝུ་ཧྲེན་ཐེན་ཏེ་ནེ་རི་རྩེ་ལྔ་པ་ཞུ་ཏེ་ན་ཝུ་ཧྲེན་ཏེ་བོ་ཀ་ནེ་ཏོ་ཟེར་ན་དག་ས་ང་ཏང་མཇལ་གྱིན་ཡོད་དོ་རྒྱ་ནག་རི་བོ་རྩེ་ལྔ་ཞུ་ནོག། ཏེ་ནེ་ནུབ་ཕྱོགས་སུ་ཨུ་རྒྱན་རྡོ་རྗེ་འཆང་གི་གནས་ཧེ་རུ་ཀ་ཧ་ལ་ལེ་ཀ་བོ་ཏེ་ནེ་དག་ས་གུ་རུ་ཐུགས་རྗེ་ཅན་གྱི་ཏེ་ནེ་གནས་དག་ས་ང་ཏང་ནུབ་ཕྱོགས་ཨུ་རྒྱན་གྱི་ཡུལ། ད་ཏེ་ནུབ་ཕྱོགས་ཨུ་རྒྱན་གྱི་ཡུལ་ཚང་མ་ཏེ་ནེ་དག་ས་ང་ཏང་ཨབ་གྷ་ནི་སྟན་དང་ཏེ་ནེ་པ་ཀི་སྟན་ནི་པེ་ཤ་ཝར་སོ་ཏ་བཞུགས་སའི་ཏེ་ནེ་ཧེ་རུ་ཀའི་ཏེ་ནེ་བདེན་པ་ད་ནི་གུ་རུ་པདྨ་འབྱུང་གནས་ཏེ་ནེ་ཧེ་རུ་ཀའི་རང་བྱུང་གི་གཙུག་ལག་ཁང་དང་ད་ཏེ་ཚང་མ་བདེན་པའི་དག་ས་ང་ཏང་མ་དག་པའི་དབང་གིས་ས་རྡོ་རི་རབ་ནང་ད་ཏེ་ནང་ཏེ་ནེ་བདེན་པའི་ལ་ལོའི་མི་ཚང་མ་འདུག་སའི་གནས་ཤིག་ཙོགས་ཤིག་ང་ཏང་དག་ས་གཟིགས་སེ་ཀྱག་པ་ཨིན་ནའང་དངོས་སུ་ཏེ་ནེ་བདེན་པའི་ཏེ་ནེ་གུ་རུ་ཐུགས་རྗེ་ཅན་གྱི་གནས་ཀ་ནེ་ཨུ་རྒྱན་ལྷ་དང་ལྷ་མོ་ཚང་མའི་གནས་ཏེ་ནེ་ཨིན་ཁན་བོ་ཏེ་ཟུག་ག་ང་ཏང་ལས་དག་པ་གུན་ནི་ཕི་ཡ་ཏེ་ཞིང་ཁམས་ཨིན་ཀྱག་ཞུ་བ་ནོག། ཏེ་ནེ་བྱང་ཕྱོགས་སུ་ཏེ་ནེ་ང་ཏང་མ་འོངས་པར་ཧ་ལ་ལེ། ཏེ་ནེ་ཅི་ཡོད་ཀྱག་ཟེར་ན་མ་འོངས་པར་ཏེ་ནེ་ས་དུམ་ཧ་ལ་ལེ། ས་དུམ་བུ་12་དབང་དུ་བྱས་ཏེ་ད་ས་དུམ་བུ་12་ཟེར་ཏེ་ཡང་ཏེ་ཟུག་ང་ཏང་ཧོ་ཆེ་ཞིག་ཡོད་དེ་ནོག་ཧ་ལ་ལེ། ཏེ་དབང་དུ་བྱས་ཏེ་ཏེ་ནེ་ང་ཏང་རྫོགས་ལྡན་དུ་བཀོད། རྫོགས་ལྡན་དུ་ཏེ་ནེ་བཀོད་པའི་བྱེད་པ་པོ་སྟེ་ཟེར་ཏེ་དག་ས་ང་ཏང་སུ་ནོག་ཟེར་ན་ཏེ་བོ་ཏེ་ནེ་རིགས་ལྡན་ཏེ་ནེ་དྲག་པོ་འཁོར་ལོ་ཅན་གྱི་གནས་ཤམ་བྷ་ལ་ཨིན་ནོག། ཀ་བོ་དག་ས་ང་ཏང་ཤམ་བྷ་ལ་ཡི་གནས་ཏེ་ནེ་བྱང་ཤམ་བྷ་ལ་ཞུས་ཏེ་ཀ་བོ་ཏེ་ནེ་དུས་འཁོར་སྲུང་བ་མཛད་སའི་ཏེ་ནེ་གནས་ས་ཀ་བོ་ཏེ་ནེ་ང་ཏང་རིགས་ལྡན་ཏེ་ནེ་དྲག་པོ་འཁོར་ལོ་ཅན་ཞུས་ཏེ་འོ་ཏོ་ཤམ་བྷ་ལ་ཡི་གནས་ཞུ་བ་ནོག་ཧ་ལ་ལེ། ཏེ་ནེ་སྤྱན་རས་གཟིགས་ཀྱི་ཞིང་ཁམས་རི་བོ་པོ་ཏ་ལ་ཡང་ཏེ་ནེ་རྒྱ་གར་རི་བྱང་ཕྱོགས་སུ་ཡོད་པ་ཨིན་མོལ་ཏེ་ཏེ་ཟུག་ག་ཏེ་ནེ་གསུང་ང་མཛད་དོ་ནོག། ཏེའང་ཏེ་ནེ་ང་ཏང་ཡོངས་གྲགས་ལ་ཏེ་ནེ་སྟོན་པ་སངས་རྒྱས་ཤཱཀྱ་ཐུབ་པ་ཟུང་འཇུག་གི་སྐུར་བཞེངས་ཏེ་ཧ་ལ་ལེ། ཟུང་འཇུག་གི་སྐུ་བཞེངས་སའི་དུས་ལ་ཏེ་ནེ་དུས་འཁོར་རྩ་རྒྱུད་གསུངས་པའི་ཏེ་ནེ་ས་ཡུལ་དཔལ་ལྡན་འབྲས་སྤུངས་ཀྱི་མཆོད་རྟེན་ཞུས་ཏེ་དག་ས་ང་ཏང་ད་ཏེ་བོ་ང་ཏང་བརྟག་དཔྱད་ཅོ་ཁྱེར་ན་ཨམ་ར་བ་ཏི་དཔལ་ལྡན་འབྲས་སྤུངས་ཧ་ལ་ལེ། ཨམ་ར་བ་ཏི་ཞུ་ནོག། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཀེ་རྡོར། ཀེ་རྡོར་ཟེར་ན་ང་ཏང་ཧེ་བཛྲ་ཞུ་ནོག། ཧེ་བཛྲ་ཀེ་རྡོར། ཏེ་ནེ་བདེ་མཆོག་གི་ནོག་ལེ། ཏེ་ནེ་ང་ཏང་ཅཀྲ་སམ་བ་ར་ཨ་ལེ། ཏེ་ནེ་མཁའ་འགྲོ། མཁའ་འགྲོ་རྒྱ་མཚོ་ལ་སོགས་པའི་ཏེ་ནེ་མཁའ་འགྲོ་རྒྱ་མཚོ་ཞུ་ཁན་ནི་དོན་དག་པོ་ཅི་ནོག་ཟེར་ན་ང་ཏང་ཏེ་ནེ་དག་ས་ད་ཏེ་ཡོད་ནོག་ལེ། ཡོ་གི་ནི་མང་པོ་ཧ་ལ་ལེ་མཁའ་འགྲོ་མཁའ་ལ་འགྲོ་བ། ཏེ་ནེ་རྒྱ་མཚོ་སོགས་ཏེ་ཏེ་ནེ་ཡུལ་24་ཞུས་ཏེ་ད་ཡུལ་24་ཞུ་ཁན་པོ་ཏེ་ནེ་ཅི་ཨིན་ཀྱག་ཟེར་ན་ད་ང་ཏང་བདེ་མཆོག་གི་གནས་ཞུ་ཡོད་ནོག་ད། དཔལ་བདེ་མཆོག་འཁོར་ལོ་སྡོམ་པ་ཧ་ལ་ཀ་བ་ཏེ་ནེ་ང་ཏང་ཅ་ཀར་ས་མ་ར། ད་བདེ་མཆོག་ག་ཨིན་ནང་ཏེ་ནེ་ལྷ་60་པ་དང་ལྷ་13་པ་དང་ཏེ་ནེ་བདེ་མཆོག་ཏེ་ནེ་ལྷ་ལྔ་པ་དང་འོ་ད་དྲིལ་བུ་ལུགས་སི་ལྷ་ལྔ་པ་ད་ཀ་ཟུག་ཞིག་ཨིན་ནང་འོ་ཏེ་ཡུལ་24་ཞུ་ཁན་པོ་བདེན་པའི་དག་ས་ང་ཏང་མའུནྜ་ཀེ་ལཱཤ་ཞུ་ནོག། མའུནྜ་ཀེ་ལཱཤ་ཞུ་ན་ང་ཏང་དག་ས་ཀ་རུ་ཞུ་ཀྱག་ཟེར་ན་གངས་ཏི་སེ། གངས་ཏི་སེ་ནེ་སྟིན་སྟིན་ཁྱོངས་ཏེ་ཏེ་ནེ་ཏེ་ཀ་ནེ་དག་ས་ང་ཏང་ལ་དྭགས་ལ་ཨིན་ན་གངས་ཏི་སེ། གངས་ཏི་སེ་ནེ་ཡོངས་ཏེ་ཏེ་ནེ་དག་ས་ང་ཏང་ལྟོས་ཞུ་ནོག་བདེ་མཆོག་གི་གནས་དག་ས་ཡུ་ང་ཏང་བདེ་མཆོག་ཞུ་མེད་ད་བདེ་མཆོག་ལྷ་རི་དཀར་མོ། ང་ཏང་དག་ས་ལྟོས་རྒྱ་གར་རི་ནང་ཡོད་དེ་ནོག་ལྟོས་ང་ཏང་མཇལ། ཏེ་ནེ་ཏེ་ཀ་ནེ་སྐྱོད་དེ་ཏེ་ནེ་ང་ཏང་ཏེ་ནེ་དཀར་ཆ་མཁའ་འགྲོའི་གླིང་། ཏེ་ནེ་ང་ཏང་དག་ས་ཅི་ག་ཞུ་ནོག་པ་ད་ཀེ་ལང་ཕྱོགས་ཀ་སྐྱོད་པ་སང་ཏེ་ཀ་དྲིལ་བུ་རི། ཏེ་ནེ་དྲིལ་བུ་རི་བོའང་ཏེ་ནེ་དག་ས་ང་ཏང་བདེ་མཆོག་དྲིལ་བུ་པའི་ཕོ་བྲང་ཨིན་མོལ་ཏེ་ཏེ་ནེ་བདེན་པའི་དག་ས་དྲིལ་བུ་རིའི་ཉེ་འདབས་སུ་ཏེ་ནེ་བདེ་མཆོག་ཡབ་ཡུམ་སྐུར་བཞེངས་པའི་ཏེ་ནེ་གནས་དང་སྒྲུབ་ཕུག་དང་ཏེ་ནེ་སྟིན་སྟིན་ཁྱེར་ཏེ་ཏེ་ནེ་ཏེ་ཀ་ནེ་ང་ཏང་ཀུ་ལུ་ཏ་ལེབ་བ་ནོག། ཀུ་ལུ་ཏ་ཟེར་ན་ཀ་ཏོ་ཀུ་ལུ་ཟེར་ནོག། ཀུ་ལུ་ང་ཏང་དག་ས་བདེ་མཆོག་གནས་ཡོད་དེ་ནོག། ཏེ་ནེ་བིཇ་ལི་མ་དེབ་ཟེར་ཅེ་ན་དག་ས་རི་གོ་ཡོད་དེ་ནོག། འོ་ཏེ་ཚང་མ་བདེ་མཆོག་གནས་ཨིན་མོལ་ལ་ནོག། ཏེ་ནེ་ཁ་ཏང་སྐྱོད་དེ་ཏེ་ནེ་ནཱ་གར་ཀོ་ཊ་ནཱ་གར་ཀོ་ཊ་ཞུ་ནོག། ཏེ་ནེ་ནཱ་གར་ཀོ་ཊ་ང་ཏང་ས་ལ་མེ་འབར་དང་རྡོ་ལ་མེ་འབར་ཞུས་ཏེ་ཏེ་ཚང་མ་ཡོད་དེ་ནོག། འོ་ད་ཏེ་ཀ་ནེ་ཏེ་ནེ་ང་ཏང་ཁ་ཆེ་ཁྲི་སྟན་ཇ་ལན་དྷ་ར་ཞུ་ནོག། ང་ཏང་དག་ས་ཇ་ལན་དྷར། དེ་ཡག་ཏེ་ནེ་ང་ཏང་དག་ས་མཁན་པོ་ཏེ་ནེ་དཀོན་མཆོག་བསྟན་པའི་ང་ཏང་དག་ས་དགེ་སློང་མ་དཔལ་མོའི་ཏེ་ནེ་བདེན་པའི་ད་དགེ་སློང་མ་དཔལ་མོའི་དག་ས་ང་ཏང་སྒྲུབ་པ་མཛད་སའི་གནས། ཏེ་ནེ་བླ་མ་བསྟེན་ན་མཛད་ཅེས་སི་གནས་དག་ས་ང་ཏང་ཇ་ལན་དྷ་ར་ཞུས་ཏེ་དག་ས་ང་ཏང་ཇ་ལན་དྷར་ཡོད་ནོག། འོ་ད་ཏེ་ནེ་ཇ་ལན་དྷར་ནང་ཏེ་ནེ་ཁ་ཆེ་ཁྲི་སྟན་ཟེར་ཏེ་དག་ས་ང་ཏང་ཀ་ཤི་མིར་དང་ཏེ་ནེ་ཨབ་གྷ་ནི་སི་ཐན་དང་ཏེ་ཚང་མ་ཏེ་ནེ་ང་ཏང་ཅི་ནོག་ཟེར་ན་ཏེ་ནེ་གནས་24་ཞུས་ཏེ་དག་ས་ང་ཏང་བདེ་མཆོག་གི་ཏེ་ནེ་གནས་ཨིན་མོལ་ཏེ་ད་བདེན་པའི་ཏེ་ནེ་བདེ་མཆོག་གི་མངོན་རྟོགས་ན་ཡོད་དེ་ནོག། ཧ་ལ་ལེ་ཏེ་ཚང་མ་ང་ཏང་གཟིགས་ཉན་ཅོ་ཀྱག། བདེ་མཆོག་གི་གནས་ཉི་ཤུ་ཏེ་ནེ་ང་ཏང་24་མ་ནེ་པོ་རང་རེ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 ་ཅོས་ཏེ་གྲངས་ཅེས་ཡོད་དེ་ནོག། རེ་རེ་ཅོས་ཏེ་ཞུ་ཅེས་ཡོད་ཀྱག། ད་ཏེ་འོ་ང་ཏང་ཞུན་འདུག་ན་ཏེ་ནེ་མ་དུས་ཚོད་མང་པོ་ཞིག་སྐྱོད་ཅེས་ཡོད་ཀྱག། འོ་ད་འོ་ཏེ་ཙོགས་ལ་ཏེ་ནེ་ང་ཏང་ཡུལ་24་ཏེ་ནེ་གནས་ཁྱད་པར་ཅན་ཤིན་ཏུ་མ་མང་པོ་དང་ཏེ་ནེ་དག་པའི་ཞིང་ཁམས་དག་ནི་ཧ་ལ་ལེ། ཏེ་ནེ་ང་ཏང་ལས་དག་པ་གུན་ནི་ལས་དག་པ་གུན་ལ་ནི་ཏེ་ནེ་ཞིང་ཁམས་གཟིགས་སེ་ནོག་མོལ་ལ་ནོག། ལས་མ་དག་པ་གུན་ལ་ནི་ས་རྡོ་རི་རབ་དང་ལྕང་མ་དང་ལག་ཚུགས་དང་ཏེ་ནེ་ང་ཏང་ཆུ་དང་དུ་ཞིག་མ་ནེ་ཅང་མཐོང་བ་མེད་ཀྱག། མི་ཕལ་པ་གུན་ལ་གཙོ་བོ་ཏེ་ནེ་ང་ཏང་པ་བདེན་པའི་ཏེ་ཚོགས་བསོད་ནམས་བསགས་ཁན་ནི་ལས་དག་པ་གུན་ལ་ཏེ་ནེ་བདེན་པ་བདེ་མཆོག་གི་ཏེ་ནེ་ང་ཏང་ད་